ດຽວຄຽນຊິມາເວົ້າເຖິງນ້ອງຄົນນີ້ ເພາະວ່າຫຼາຍຄົນນີ້ກໍເຂົ້າໄປຄອມເມັນຕ່າງໆນານາ ພີ່ນ້ອງ. ຫຼາຍຄົນກໍບອກວ່າບໍ່ມີມາລະຍາດບັງລະ ບໍ່ເໝາະສົມບັງລະ ບໍ່ຄວນເຮັດບັງລະ ພີ່ນ້ອງເອີຍ. ຫຼາຍຄົນກໍໄປຄອມເມັນໃນເຊີງແບບຕຳໜິ ໄປຕຳໜິພີ່ນ້ອງ. ນ້ອງເຂົາກໍ ໂອ້ ຖືວ່າໄດ້ຮັບທົວບັກໃຫຍ່ເລີຍລະພີ່ນ້ອງເອີຍ. ເຂົາໄປຄອມເມັນດ່າຂະໜາດ ພີ່ນ້ອງເຮົາກໍໄດ້. ຖ້າເວົ້າເລື່ອງສົງການນີ້ ຫຼາຍຄົນກໍຄົງຊິຫຼິ້ນທີເຜີຢູ່ ໝູ່ຫົດນ້ຳໃຫ້ນີ້ລັກຍ່ຽວເລີຍ ກະຊິມີຄືກັນພີ່ນ້ອງ ຫຼືຫຼິ້ນນ້ຳແບບນີ້ອາດຈະລັກຍ່ຽວເລີຍກໍມີຄືກັນພີ່ນ້ອງ ແຕ່ບໍ່ຖອດສົ້ງເນາະ. ແຕ່ວ່ານ້ອງຄົນນີ້ນີ້ມີມາລະຍາດໃດ໋ພີ່ນ້ອງ. ພີ່ນ້ອງຊິວ່າບໍ່ມີມາລະຍາດ ບໍ່ແມ່ນເດ້. ນ້ອງຍ່ຽວ ນ້ອງຍັງຖອດສົ້ງ ແຕ່ວ່າຫຼາຍຄົນນີ້ຍ່ຽວບໍ່ຖອດສົ້ງນີ້ກໍຫຼາຍຢູ່ໃດ໋ພີ່ນ້ອງ. ບ່າວເຄນຄິດວ່າຈັ່ງຊັ້ນ. ສຳລັບບ່າວເຄນເຫັນແລ້ວກໍໃຫ້ພີ່ນ້ອງເຮົາມອງເປັນເລື່ອງຕະຫຼົກໄປລະກັນພີ່ນ້ອງເອີຍ ຢ່າໄປຊີຣຽສຫຍັງມາກມາຍ. ມັນອາດຈະ ພີ່ນ້ອງເຮົາກໍເວົ້າຖືກ ພີ່ນ້ອງເຮົາກໍເວົ້າຖືກ ບໍ່ແມ່ນເວົ້າບໍ່ຖືກ. ເຂົ້າໄປຄອມເມັນກໍແມ່ນຄວາມເພິ່ນ ມັນກໍ ໂອ້ ພີ່ນ້ອງເອີຍ ມັນກໍບໍ່ເໝາະສົມປານໃດລະ ເພາະວ່າຜູ້ຄົນກໍຫຼາຍເນາະພີ່ນ້ອງເອີຍ.